ደለ ተሌኩም ሰላመትነ ትከበቶ ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 16 ኦጎስት ሰነት 2023 ዱሉይ ለሀለ አክባር ለቀድም እግልኩም አድም ሳልሕ ሐሪሽ። ከክመ ልሙድ አርእስ አክባር። እት ኤክስፖ ለትቀደመ ፈርያት ብስር ወስናዐት ቤጽሐቱ ለተዕጅብ። ፊራሮ ሸቅል ደረሰ ከረም ናይ ዮም ዓመት ስታተ አትመመት። መክተብ ዐመል ወመንገፎ እጅትማዕየት ምዴርየት ግንዳዕ ሕጉዛት ዓኢላት ተትሐድር። ሐርብ ሱዳን ምን እደ ፈግር ክምሰል ሀለ መነዘመት ምጅልስ ቅራን ሐዘረት። ቻይና ወህንድ ክላፍ ሕዱደን እግል ልባልሐ አተፈቀያ። ሕኩመት ካናዳ እብ ሰበብ እሳት ድባዕ ሓለት ብጽሐ ዐለነት። ምን አርእስ አክባር ዲብ ተፋሲሉ። እት መህረጃን ሰነት 2023 ቅዱም ለሀላ ብስር ውጁህ ለልታበዕ ፍጥር ወስናዐት ክምሰልሁመ ፍገሪት አክትበት ሸባብ ለባሱሩ ፍጥር ለለርኤ ክምሰልቱ ተሐበረ። እት ቃዐት ምህዞ ወስናዐት እብ ሸባብ ለትቀደም ለሀላ እት ወክድ ላሊ አንበጠ ለትቀትል መሻቀይት፣ ስም ባልዒን ለትረሽርሽ ጥያረት፣ እብ ጣቀት ሕድት ለትሸቄ ተላጀት፣ እግል ምስኩናም ለትሸቄት መጎጎ ጥውር ወብዕድ አብሳር ፍጥር እግል ቤጽሐት ምነ ለዐጅባ ፈርያት ክምሰል ዐለ ተአመረ። ቤጽሐት ዲበ ሀበው ረአይ ፍጥር ወስናዐት እብ አትናያት ሰበት ልጠወር፣ መጅተማዕ፣ መአሰሳት ሕኩመት ወብሕቶት ሰዳይቶም እግል ልቀድሞ ትፋነው። ለመቀድመት እብ ጀሀቶም መህረጃን አምርካ ወመቅደረትካ ለተርኤ ዲበ ሐረት ሰበት ቱ፣ እኑብታም ለህለው ፈርያት እግል ልቀድሞ በክት ምን ረክበው፣ ሪሓም ክምሰል ህለው ዲብ ወድሖ ቤንያይ አራእ ምን ሸዐብ እንደ ትከበተው፣ ናቅሰቶም እግል ልሰይሖ ዱሉያም ክምሰል ህለው ወድሐው። እሊ ክእነ ዲብ እንቱ፣ ቤጽሐት ለዲብ ቃዐት ዕፌ አክትበት ቅዱም ለሀላ ጽበጥ እንደ ሐመደው፣ ዐውሉ ላኪን ምን ሱግ ፍንቲት ሰበት አለቡ እብ ረኪስ እግል ልትዘበ እተ መጽአው ካድ ሕስር ዛይድ እግል ልትሀየቡ ተሐሰበው። ሜህዘት ወሴንዐት እብ ጀሀቶም፣ እብ ቤጽሐት ትትቀደም ለህሌት ቀሎት ዐውል አክትበቶም ክምሰል ልትከቦተ ዲብ ለሐብሮ፣ ክምለ ናይ ቀደም አዜ ለአክትበት እብ ተምዊል እግል ልትዘበ እግሎም ጣለበው። ምን ዮም 8 ጁላይ እንደ አስተብዴት ዲብ ኩለ ወጠን ትገብእ ለአክረመት ፊራሮ ደረሰ ዐማር ከረም ማሌ ዮም 15 ኦጎስት ክምሰል ተመት ዲብ ውዛረት ተዕሊም ምዲር ፈርዕ ፊራሮ ገማል ደረሰ ከረም አሰይድ ፍትዊ ወልደገርጊስ ሐበረ። ዮም ዓመት 27,000 ደረሳይ ክምሰልሁመ 1060 መራቅበት ወምደርሲን እብ ምህነት ዓፍየት ወሐርስ ዲብ 45 ምዴርያት እንዴ ትነዘመው፣ እብ ገበይ ሕምድት ሸቅሎም ክምሰል አትመመው አሰይድ ፍትዊ ምስል ኤሪና እተ ለወደየ መቃበለቱ ሐበረ። እተ ፊራሮ እብ ክል አቅሊም ለፈግረ በርናምጅ ሕፍዘት ማይ ወትርበት ክምሰልሁመ ሸቲል ዕጨይ አውለውያት ክምሰል ተህየበዩ፣ መታብዐት ዕጨይ፣ ነዳፈት ድዋር፣ ሰዳይት ሕጉዛት ዓኢላት፣ አስነዮት ወሳይቅ ወሰፈዮቱ፣ አድመኖት መንገፎ አግቡይ ለከምክም በራምጃት ክምሰል ዐለ ህይ ሐበረ። ፊራሮ ደረሰ ገማል ዲብ ከረም ሰነት 1994 ምን ተነብት ወእንሰር ዲብ 25 ኢነተ ዝያድ 537,000 ደረሳይ ለሻረከው እቱ ወራታት ስርጉል ክምሰል ሸቀ ዲበ ተቃሪር ውዛረት ተዕሊም ለአክድ። ርኢሰት መሕበር ወጠን አዋልድ አንሳት ኤረትርያ አሰይዳ ተኽአ ተስፋሚካኤል ዲብ ዮም 12 ኦጎስት ዲብ መዲነት ደቀምሐሬ ዶር አንሳት ዲብ ዐማር ወመዳፍዐት ለከስስ ሲምናር እግል አንፋር መክተብ መርከዚ ጀብሀት ምግብ ናይ ውዛረት ድፋዕ ኤረትርያ ወስካን ወዴት። አሰይዳ ተክአ አምጽኦት አንሳት እት መሳዋት፣ ታሪክ ወሀደፍለ መሕበር፣ ንዳል ኤሪትርያት አንሳት ክምሰልሁመ ዶር አንሳት ዲብ ኩሉ መራሕል ንዳል እንዴ ፈሰረት፣ እት ኩሉ መጃላት መጅተማዕ ኤረትርያ ዶር ዛይድ ክምሰል በን ወደሐት። እተ ሐልፈ መራሕል መዳፍዐት አንሳት ለአርአያሀ ፍርስነት፣ እተ ምን ጂል ዲብ ጂል ልትዓደ ለሀላ ምስትንክራት ሄራር መዳፍዐት ወዐማርመ ክምሰል ትደገም ሸክ አለብየ ዲብ ትብል፣ እብ ለትፈናተ ደረጃት ምን ኩልያት ለትደሐረ ለህለየ አንሳት ዶረን ዲብ በራምጅ ዐማር ቀሊል ክምሰል ኢኮን አብርሀት። አሰይደ ተካ ዲብ ደንጎባ ሐቅ መሳዋት አንሳት እብ ተማሙ እግል ልትሐፈዝ ወልትአከድ መታክል ክምሰል ሀለ ዲብ ተሐብር፣ ዲብ ዴሽ ለህለየ አንሳት ርሐን እብ ተዕሊም ወምህነት እግል ልጠውረ ትፋኔት። እተ ሲምናር ሹርካት ለዐለየ እብ ጀሀተን፣ ለሲምናር ዲብ ወክዱ ክምሰል ገብአ ዲብ ለሐብራ፣ ግረ እላመ እግል ለአተላሌ ጣለበያ። ሙዲር ምዴርየት ደቀምሐረ አሰይድ የማኔ አበራ እተ ለአስመዐ ከሊመት ደንጎባ፣ ፈዛዐት አንሳት አግደ ጽዋር ሰበት ተ፣ መሕበር ለነስአያ ምስዳር ሐመዳ። ፈርዕ መክተብ ውዛረት ዐመል ወመንገፎ እጅትማዕየት ምዴርየት ግንዳዕ 10 ሕጉዛት ዓይላት እብ ንዋይ አትሐደራ። ለክል ምነን እብ ዐውል 10,000 ናቅፋ እብ አጣል ወአባግዕ ለትሰደያ አንሳት ዲብ እዳራት ደዋይሕ ጋሕቴላይ፣ ሸባሕ፣ መትከል አቤት፣ ዐድ ሹመ ወደማስ ክምሰልተን ለሐበረ መስኡለ መክተብ አሰይድ እብራሂም ዑመር፣ እት ለተትሐዘ ደረጀት እግል ልብጸሐ መታብዐት ትርድት ክምሰል ገብእ እግለን ሸርሐ። ለሰዳይት ገብአት እለን እብ ጀሀተን፣ እብ ሕኩመት ወሸዐብ ለገብአት እግለን ሰዳይት ዲብ ለሐምዳ መናበረተን እግል ለአስንያ ክምሰል ከድመ ሸርሐያ። እሊ ክእነ ዲብ ሀላ፣ ለመክተብ 25 ምስል HIV ኤድስ ለነብሮ አጀኒት እግል ክል ምኖም 3600 ናቅፋ፣ እብ ዓመት 9000 ናቅፋ ሰዳይት ማል ክምሰል ወዳ ለሐብሬ እብ ተውሳክ አትአመረት። እት አቅሊም ምግብ ስካን ወሸቃለ እዳረት ምዴርየት ጎዳይፍ እባ ለአቀብል ደም ለኢተቀብል አርወሐት እግል አንገፎት ዲብ ዮም 15 ኦጎስት 41 ዐሺነት ደም ትበረዐው። ተበረዓት ደም እተ ምዴርየት ሐዲስ ክምሰል ኢኮን ለሐበረት ምዲረት ለምዴርየት አሰይደ ትብለጽ ተወልዴ፣ አትሐዘዮት መትበረዖት ደም እንዴ ረአው ክምሰል ለአተላልወ ሸርሐት። ተበረዓት ደም ዲበ ምዴርየት እግል ሳልስ ኢነቱ ገብእ ክምሰል ሀለ ለሐበረ መስኡል እዳረት ወማልየት ናይለ ምዴርየት አሰይድ ሀብቶም ብርሃኔ፣ እብ ጀሀቱ ስካን፣ ሸቃለ ወመሓብር ወድዉ ለህለው ተበረዓት ደም ብዕድ መአሰሳትመ እግል ልትለያሁ ትወሳ። እት ወጠንያይት ባንከት ደም መስኡል ከደማት ተበረዓት ደም አሰይድ መሓሪ አብርሃም እብ ጀሀቱ፣ ለናይ መትበርዖት በርናምጅ እበ እዳረት አቅሊም ምግብ ለኤተነቱ ስታት ክምሰል ገብእ ወእዳረት ምዴርየት ገዳይፍ መሰል ሰኔት ላተ ምስዳር እንብትቱ ክምሰል ህሌት አፍሀማ። ምን ተለፍዝዮን ደውለት ኤረትርያ ሐቆ እለ መዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ ሱዳን። ዲብ ፍንጌ ቅዋት ድፋዕ ሕኩመት ሱዳን ወቅዋት ሻፍገት ራድኢት በህለት አዳዕም አሰሬዕ ለአቃንጸ ሐርብ ምን መራቀበት በረ ጋብእ ክምሰል ሀለ መነዘመት መጅልስ ቅራን ሐበረት። እብ ሰበብለ አርበዕ ወሬሕ ድዉር ለሀለ ደግሽ፣ ዝያድ 4000 ነፈር መይቶ ዲብ ህለው፣ ዝያድ ምልዮን ክምሰል ሸዕተረው ለመነዘመት እብ ድግማን እክድት ህሌት። ዴሽ ሕኩመት ሱዳን ወቅዋት አዳዕም አሰሬዕ በህለት ዴሽ ሻፍገት ራድኢት እግል አትሀድኦትለ ነዐር ወድዉ ለጸንሐው እትፋቅያት አብጠሮት ዘብጥ ብዙሕ እንዴ ኢጸንሕ ክምሰል ትከየደ ልትአመር። እብሊ ህዬ ከሳር አዳም፣ መትሐምራግ፣ መስኩበት መጅተማዕ ወእቅትሳዱ ዲብ ወስክ ገይስ ክምሰል ህሌት ለተየልል ምን ቅሩብ ለደሉ ጀሃት ለሐብሮ። ቻይና ወህንድ እብ አስባብ ሕዱድ ለዐለ እግለን አከይ መቅሬሕ እብ ሰላም ወመስኩበት እንዴ ሳክባ እብ ሕበር እግል ልሽቀያ አተፈቀያ። እለ እትፋቅየት እለ ለአትበጽሐት እተ ምን ዮም 14 እስክ ዮም 15 ኦጎስት ለገብአ 19ይ ህድግ ወቁላም ቅያዳት ዴሽ ናይለ ድወል ቱ። ውዛራት ድፋዕ ክልኢተን ለድወል እተ አፍገራያሁ ሸሬሕ ለህድግ ምስል ደግሽ ሕዱድ ላልትጻበጥ ጋራት ሐል እግል ልርከብ ጃንብ ሰኒ ክምሰል ልትረከብ ምኑ ውድሓም ህለው። ካልአይት ህድግ እንዴ ትነዘመት እግል ረሸዶትለ መጃል መፋሀመት እግል ትግበእመ ሻርሓት ህለያ። ህንድ ወቻይና ዝያድ 3500 ኪሎ ሜትር ለሪሙ እብ ዋጅብ ለኢትረሰመ ለለአትካሕድ ሕዱድ ክምሰል በን ልትሸራሕ። ክልኢተን ድወል እብ ቅድየት ሕዱድ ዲብ ሰነት 1967 ዲብ ሐርብ ክምሰል አተያ ወእስክ እላ ዲብ ፈንጨጋር ክምሰል ጸንሐያ ወናይ አብጠሮት ዐዳዋት እትፋቅያት ጋብእ ክምሰል ኢኮን፣ ወእብሊ ህዬ ለቅድየት እስክ እላ ዲብ መትሐዋራር ነብር ክምሰል ጸንሐት ልትአመር። ናይ ደንጎበ ከበር ከናዳ። ሕኩመት ከናዳ ነድ ድባዕ እግል ትክራዕ ዲብ ቅብለታይ ምውዳቅ ጸሓይ ናይለ ዐድ ወክድ ብጽዓ ክምሰል ዐልነነት አተመረት። ለሕኩመት እግል ራቀቦትለ ነድ ዴሽ ብዞሕ ወሸቃለ መቅሰነት እሳት ክምሰል አትፈረረት ዲብ ተሐብር፣ እግላ ኢትሐደደ ወቅት አውካድ ብጽዓ ዕልንት ክምሰል ህሌት መፍህምት ህሌት። እት ከናዳ እትለ ሰነት ጎነ ሌጠ እብ ብቆት እሳት ሐድ 25 ሚልዮን ሄክታር ድባዕ ክምሰል ደመረ ለሐበረ ተቃሪር፣ እለ ደማር ድዋር ዲብ ታሪክ ለዐድ ለትኬለመት ክምሰልተ አተመረት። ለነድ ዲብ ፋይሕ ድዋራት ለአስሐብብ ክምሰል ሀላ ወለከሳር ዲብ ዘይድ መጽእ ክምሰል ህሌት ልትሸረሕ ሀላ። ለእተ ደውለት ሱድፍት ለህሌት ሐፋነት ድቅብት ሰበብ ለነድ እግል ትግባእመ ክምሰል ቀድር ሰብ መቅደረት ሜትሮሎጂ ሸርሖ። መሻክል ተቅይራት ጀው ለአሰበበየ ሐፋነት አግደ አስባብ ናይላ ዲብ ለትፈናተያ ጀሃት ዐለም ትሳድፍ ለህሌት ብቆት ነድ ክምሰልቱመ ተቃሪር ለአክድ። ሓይሳም ወሓይሳት አክባር እግል አትምም፣ አርእሱ እንዴ ደገምኮ እግል እሳረሕ ምንኩም። እት ኤክስፖ ለአትቀደመ ፈርያት ብስር ወስናዐት ቤጽሐቱ ለተዕጅብ። ፊራሮ ሽቅል ከረም ደረሳ ናይ ዮም ዓመት ስታት አትመመት። መክተብ ዐመል ወመንገፎ እጅትማዕየት ምዴርየት ግንዳዕ ሕጉዛት ዓኢላት ለአትሐድር። ሐርብ ሱዳን ምን እደ ፈግር ክምሰል ሀላ መነዘመት መጅልስ ቅራን ሐዘረት። ቻይና ወህንድ ክላፍ ሕዱደን እግል ልባልሐ አተፈቀያ። ሕኩመት ከነዳ እብ ሰበብ እሳት ድባዕ ሓለት ብጽዓ ዐለነት። አክባር ዲብለ ታማ ደሐን መየው።